ସମ୍ମାନିତ କରବାର୍ ଲାଗି ମୋର୍ ଧନମାଳୀ ଦାକେ ଅନୁରୋଧ କରୁଛେ, ସେ ଆସିକରି ସମ୍ମାନିତ କରବେ। ଜୋରଦାର କରତାଳି ଟିକେ ହେଇଯାଉ। ଜଗଧନ ଦା। ଆଉ ଇଟା ଆମର୍ ପିଲାମାନଙ୍କର ସହଯୋଗରେ ସବୁ ଜିନିଷ୍ ହେଇପାରିଛେ, ଆମର୍ ଏ ଦଣ୍ଡ ନୃତ୍ୟ କରବାରଟା। ଆଉ ଇଟା ଏଥିରେ ମୁଖ୍ୟ ଭୂମିକା କିଷାନ ଭୁଏ ତ ବେଶୀ ଜୋରଦାର ଲାଗିକରି ଦିନ ରାତ ଏକ କରିକରି ପୁରା ଇଟା। ଆର୍ ତାକୁ ବି ଅନୁରୋଧ କରମି, ସେ ପେଣ୍ଡାଲକେ ଆସିକରି ସମସ୍ତଙ୍କୁ ସ୍ୱାଗତ କରବେ। କିଷାନ ଭୁଏ ସେ ପେଣ୍ଡାଲକେ ଆସିକରି ସେ ସମ୍ମାନିତ କରବେ ଆମର୍ ସେକ୍ରେଟାରୀ ଆଉ ପ୍ରେସିଡେଣ୍ଟକେ। କିଷାନ ଭୁଏ। ହ୍ୟାଲୋ। ବର୍ତ୍ତମାନ ଆମ ମିର୍ଦ୍ଧାପାଲି ସ୍କୁଲର ପ୍ରେସିଡେଣ୍ଟ ସୁବଲ ନାୟକକୁ ସମ୍ମାନିତ କରିବା ପାଇଁ ମୁଁ ଶ୍ରୀ ବିପିନ ବିହାରୀ ପଟେଲଙ୍କୁ ଅନୁରୋଧ କରୁଛି, ସେ ସମ୍ମାନିତ କରିବେ। ଆମର୍ ଢୁଲିଆ ଆଜ୍ଞାକେ ବି ଟିକେ ସମ୍ମାନିତ କର। ମୁଇଁ ଇହାଦେ ଆମର୍ ପ୍ରେସିଡେଣ୍ଟ ଆଜ୍ଞା କହେମି, ସେ କିଛି ଦୁଇ ପଦ ଆମର୍ କହେବେ। ଆମର ମିର୍ଦ୍ଧାପାଲି ଗ୍ରାମବାସୀକୁ ମୋର୍ ନମସ୍କାର, ଆଉ ମୋର୍ ଭାଇ ଆଉ ଭଉଣୀମାନଙ୍କୁ ମୋର୍ ଆଶୀର୍ବାଦ। ମା ଭଉଣୀ, ମୋ ଜ୍ୟେଷ୍ଠମାନଙ୍କୁ ମୋର୍ ନମସ୍କାର। ଆମର ଏଇ ସୁଲିଆ ଉପଲକ୍ଷରେ ଆମର ଦଣ୍ଡନୃତ୍ୟ ଆମର ଗଲା ରାତ୍ର ହେବା କଥା, 2 ନମ୍ବର ରାତ୍ରରେ ଦଣ୍ଡନୃତ୍ୟ ସୁଲିଆ ଉପଲକ୍ଷେ ହେଉଛେ। ଏଥିର ମୁଖ୍ୟ ଆମର ମିର୍ଦ୍ଧାପାଲି ଗ୍ରାମବାସୀର ପିଲାମାନେ ସମସ୍ତେ ଯୋଗଦାନ ଦେଇକି ଦଣ୍ଡନୃତ୍ୟ କରିଛନ୍ତି। ବର୍ତ୍ତମାନ ଆମର କିଷାନ ଭାଇ ମୁଖ୍ୟ, ସେ ହେଇକିରି ପିଲାମାନଙ୍କୁ ଉଦ୍ୟୋଗ କରିକି ଆମର ଦଣ୍ଡନୃତ୍ୟର ସବୁ ଆୟୋଜନ କରିକରି ଏ ଉତ୍ସବ କରୁଛନ୍ତି। ତାହାକେ ଆମେ ଅଶେଷ ଅଶେଷ ବହୁତ ଧନ୍ୟବାଦ। ସଦା ସର୍ବଦା ଏନ୍ତା ଲାଗିଥାଉ ବୋଲିକିରି ମୁଇଁ କହୁଛେ। ବୋଲେ ହରିବୋଲଟେ ଦେମା, ହରିବୋଲ। ଇଆଡ଼େ ରହୁନ୍ ଟିକେ। ଆଜ୍ଞାମାନେ ନମସ୍କାର। ମୁଇଁ ମାର୍ତାଣିନୀ ଖୁସବୁ ମହିଳା ଡଣପାଟିର ଦଣ୍ଡ କୁଇନ୍ ରାଧା ସମ୍ପ୍ରନା କହୁଛେଁ। ଦଣ୍ଡ ଜ୍ୟୋତି ବି ଆୱାର୍ଡ ପାଇଛେଁ। ଏନ୍ତା ଆଜ୍ଞାମାନେ ମତେ ଆଶୀର୍ବାଦ ଦେଇଥାଉନ୍, ଆପଣମାନଙ୍କର ଲାଗି ବି ନାଁଟେ କମେଇ ପାରିଛେଁ। ଆଉ ଆଜି ଇ ମିର୍ଦ୍ଧାପାଲିରେ ମତେ ଆଜ୍ଞାମାନେ ଯେନ୍ ସମ୍ମାନିତ କଲେ, ବହୁତ ଖୁସିର କଥା, ବହୁତ ଗର୍ବର କଥା। ଆଜ୍ଞାମାନକୁ ମୋର କୋଟି କୋଟି ପ୍ରଣାମ। ଏନ୍ତି ମତେ ଆଶୀର୍ବାଦ ଦେଇଥାଉନ୍, ପ୍ୟାର ଦେଇଥାଉନ୍, ଯେନ୍ତା କି ମୁଇଁ ଆଉ ଟିକେ ଆଗକେ ବଢ଼ି ପାରମି। ମୋର ଗୁରୁମାନଙ୍କର ଲାଗି ବୋଲି ମୁଇଁ ବି ନାଁଟେ କମେଇ ପାରିଛେଁ, ତାଙ୍କର ଆଶୀର୍ବାଦରୁ ବି ମୁଇଁ ଆଗକେ ବଢ଼ି ପାରିଛେଁ। ଆଉ ଯାର୍ ଲାଗି କି ମୁଇଁ ଦଣ୍ଡ ଶିଖିକରି ଏତେ ଇଟେଚିରେ ମୁଇଁ ଖାଡ଼ା ଉଠିଛେଁ, ସେ ହଉଛନ୍ ପଞ୍ଚାନନ ବାଗ। ସେ ଇଟେଜକେ ଆସିକରି କିଛି ଅଡିଏନ୍ସକେ ଦୁଇ ପଦ କହେବେ। ଇ ଜାଗାରେ ମିର୍ଦ୍ଧାପାଲି ମୋର ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ସମସ୍ତଙ୍କୁ ମୋର କୋଟି କୋଟି ପ୍ରଣାମ। ଏନ୍ତା ମତେ ଆଶୀର୍ବାଦ ଦେଇଥାଉନ୍, ଆପଣମାନଙ୍କର ଲାଗି ବୋଲି ନାଁଟେ କମେଇ ପାରିଛେଁ। ସେଥିଲାଗି ମୁଇଁ ବହୁତ ଗର୍ବ ଅନୁଭବ କରିପାରୁଛେଁ। ଆଜ୍ଞାମାନେ, ମୋର କୋଟି କୋଟି ପ୍ରଣାମ। ଆଜ୍ଞାମାନେ ନମସ୍କାର। ଯେତ୍କି ମୋର୍ ମିର୍ଦ୍ଧାପାଲି ଗାଁରେ ଯାହା ବି ବସିଛନ୍, ମୋର୍ ମା ବାପା, ଦାଦା, ସେମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର ତଥା ଛୋଟ ଛୋଟ ମୋର୍ ଭାଇ ଭଉଣୀମାନଙ୍କୁ ମୋର୍ ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ ଥାଉ। ଆଉ ବିଶେଷ କାଣା କହେମି, ପ୍ରୋଗ୍ରାମ ଆଗକେ ବଢ଼ାମା। ଯାହାକେ ଭଲ ପାଇବା ଦେଇଛନ୍ ଆମର୍ ମା ତାରିଣୀ ଖୁସି ଡଣ୍ଡ ପାର୍ଟିର ଦଣ୍ଡ ଜ୍ୟୋତି, ଦଣ୍ଡ କୁଇନ୍ ଯେ ପାଇସାରିଛନ୍, ତାଙ୍କର ନାଁ ସମ୍ପୂର୍ଣ୍ଣ ନାଗ। ସେ ତ ଆପଣମାନଙ୍କୁ ଛୋଟ କଳାକାରଟେ, ବଡ଼ କଳାକାର ନୁହେଁ ସେ। ଆର୍ ଏନ୍ତା ଭଲ ପାଇବାର ଦେଇଥଉନ୍ ଯେ ସେ ଆଜ୍ ଯେନ୍ତା ଆଗକେ ଟିକେ ନାଁ କମାବା, ଆଉ ବି ଯେନ୍ତା ତାର ତ ଏପ୍ରିଲ ମାସେ ଦିଲ୍ଲୀରେ ବି ଆୱାର୍ଡ ପାଇବାର ଅଛେ, ଯେନ୍ଟା କି ଦଣ୍ଡ ସରସ୍ୱତୀ ପାଇବେ। ଆଉ କାଣା କହେମି ଆଜ୍ଞା, ଆମର୍ ମିର୍ଦ୍ଧାପାଲି ଗାଁରେ ଆସିକରି ବହୁତ ଖୁସି ଲାଗୁଛେ। ଆମର କମିଟି ଭାଇଙ୍କୁ, ଯେ କି କିଷାନ ଭାଇ ମୁଖ୍ୟ ଭାବେ ଅଛନ୍, ସେ ଭାଇ ଆମର ବହୁତ ଆମକୁ ସମ୍ମାନିତ କରିଛନ୍, ବ୍ୟବହାର କରିଛନ୍, ବହୁତ ବହୁତ ଖୁସି ଲାଗୁଛେ ତାଙ୍କର କଥାବାର୍ତ୍ତା ବି। ଆଉ ଅସୁବିଧା କିଛି ନାଇଁ କରି ଗାଁ ଲୁକେ ବହୁତ ଖୁସିରେ କଥା। ଆଉ କାଣା କହେମି ଆଜ୍ଞା, ସମସ୍ତଙ୍କୁ ମୋର କୋଟି କୋଟି ନମସ୍କାର। ଇ ମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, ରାଜ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ଅସୁଧ କୁଗ ଦର୍ଶନ ଧରିବ। ଇମା ସୁଧ ଅସୁଧ କୁଗ ଦର୍ଶନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ସରି ଯିବ, ସୁଜ୍ଞାନୀ ଜନ ଦର୍ଶନ ଧରିବ। ଆଗୋ କେତେବେଲେ ତୁଣ୍ଡ ସରି ଯିବ, ସୁଜ୍ଞାନୀ ଜନ ଦର୍ଶନ ଧରିବ। ତୁମେ ଶ୍ରୀ ସମୁଦ୍ର, ମୁଁ କ୍ଷୁଦ୍ର ନଈ। ତୁମେ ଶ୍ରୀ ସମୁଦ୍ର, ମୁଁ କ୍ଷୁଦ୍ର ନଈ। ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟଦେବ। ଆଗ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଚ୍ଛା, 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 ଆଚ୍ଛା। ଆଜ୍ଞା ମାନେ, ମୁଇଁ ସମ୍ପୂର୍ଣ୍ଣା କହୁଛେଁ। क्या बात! ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖିପାରୁଛନ୍। ଆଚ୍ଛା, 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 ଆଚ୍ଛା। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏନି। ହୋ ବୁତା। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ହୋଏ, ହୋଏ। ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ରହିଥାଉ ଯେ, ଯେନ୍ତା କି ତୁମର ପାସକେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ବେଶ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ ହେବା ବୋଲି ମାନେ ନାଇନ। ବେଶ। ମା, ସେଥିର୍ ଭିତରୁ କିଛି ବି ଭୁଲ ହେଇ ଯାଇପାରେ। ହଏ, ହଏ। ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, ଏନୁ ଦେଇଦିଅ। ମାମୁଁ। ହଏ, ହଏ। ମା ଗୋ କାଲ ଲଗ। ହଏ ବୁଝା। ଗାଁର ଗନ୍ତିଆକେ, ଚକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ବେଶ। ମା, କୌଣସି କାମଟା ନାଇଁ ନାଇଁ କରୁଥାଇ। କାଇଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର ରାଜ ଚଲୁଥିଲା। ଚଲୁଥିଲା। ସେଥିଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥାଇ ବୁତା। ଆଜିକାଲି ସିନେ ସରପଞ୍ଚ, ସମିତି ମେମ୍ବର, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେଲେ। ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବଏଲା ପୁତା। ହଏ ଗା। ଯାହାର ନି ଖାଇବ ତାର ଗାଇବ ଭାଇ? ନାଇଁ। ନାଇଁ ଗାଇବ ବୋଲଛି। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର, ଦୋଷ ନ ଧରିବ। ଆର୍ ବାଲୁ ତ ଅଜ୍ଞାନ, ହୃଦୟ ନାହିଁ ଜ୍ଞାନ, ସୁଜନେ ସୁଜନେ। ଅହେ ଜୟ ଦେବ ଚାର ଗୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ହେଲେ ଆମର ମିର୍ଦ୍ଧାପାଲି ଗ୍ରାମର ଯେନ୍ ଗହନ୍ତିଆ ଆଜ୍ଞା ଅଛନ୍, ସେ ବନ୍ଧୁ ରାଧାଙ୍କର କଳାରେ ଅତ୍ୟନ୍ତ ଖୁସି ହେଇକିରି, ବହୁତ ଖୁସି ହେଇକିରି 101 ଭାଦ୍ୟ ମୁଦ୍ରା ଅର୍ପଣ କରିଛନ୍ତି। ତା ସାଙ୍ଗେ ଆମର ଢୁଲିଆ ଭାଇର ତା ବାଜାରେ ବହୁତ ଖୁସି ହେଇକିରି 101 ଭାଦ୍ୟ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ଗହନ୍ତିଆ ଆଜ୍ଞାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଏ କଲାର ଭଲ୍ ହେଲା, ଆର୍ ମୁନାରେ ଭସ୍ କଲା। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେଶ, ବେଶ। ଏ ଜଞ୍ଜାଲଟା ଗୁଟେ ଜାଲ। ହଏ ବୁତା। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହେଲା। ମା, ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କରା ମାନେ ଯେନ୍ତା ଛଟପଟୁଥିସନ୍, ହେନ୍ତା ଆଜିକାଲି କଲିଯୁଗର ଲୋକ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲି ଯୁଗର ମହିମାରେ କାହାକେ କା ବୋଲି କହେମା ବଏଲା। ହଏ ଗୋ। ଆସିଗଲା କଲିଆରେ ଲୋକ ବଏଲର କୁକୁରା ଖାଏଲେ ଖଲି ଖଲି। କାଣା କେ ଭଗବାନ ଶୁନବେ? ଆମ ଡାକେ ଶୁନବେ କି ନି ବୋଲୁଛେଁ? ଏନ୍ତା ବତରା ଡାକଲେ କେତେବେଲେ ନି ଶୁନନ୍ ପୁତା, ମନ୍ଦିର କେ ଆଇଛ ଯେନ୍ କାଲେ। ହଏ ଗୋ। ଏକ ମନ, ଏକ ଧ୍ୟାନ, ଏକ ଚିତ୍ତ ନେଇ ଦେବା ତ କେତେବେଲେ ନି ଶୁନ। ମାମୁଁ, ଇ ଷ୍ଟେଜ ହଉଛେ ଗୁଟେ ଆମର ମନ୍ଦିର। ଯେନ୍ କାଲେ ଆମେ ମନ୍ଦିର କେ ଆସିଛୁଁ, ଆଜି ସେ ମା କେ ଥରେ ଡାକି କରି ଯିମା। କଥା ଥି କହେସନ୍, ଯାହାର ମା ନେଇ ତାର ନା ନେଇ ବୋଲସନ୍। ତାର ନା ନେଇ ବୋଲିଛେ। ମାର ଯେ ଖୁଦ୍ କୁଣା। ବାପାର ଯେ ସୁନା ମୁଡ଼ା ବୋଲସନ୍। ବାପର ଯେ ସୁନା ମୁଡ଼ା ବୋଲଛେ। ମାମୁଁ, ସେଥିଲାଗି କଥାରେ ଅଛେ। କାଁ ବୋଲି? ଆଲୁ ଚପ୍ ସିଙ୍ଗଡ଼ା ବାସିଥି। ମାଉସୀର ଖୁତକୁଡ଼ା। କ୍ୟା ବାତ୍! ମାର କ୍ଷୀର। ସତ୍ କଥା ରେ ମା। ମାମୁଁ, ତୁମେ ଯେତେ ଆଲୁ ଚପ୍ ସିଙ୍ଗଡ଼ା ଖାଇଥ ତ, ତୁମର ପେଟ ପୁରବା? କେତେବେଲେ ନାଇଁ, କେତେବେଲେ ନାଇଁ ପୁରେ। ଯଦି ବାସି ଖୁରେ ଖାଇଛ, ହଏ ପୁତା। ଅଚିନ୍ତା ବେଲବୁଡ଼ା ଯାକ ରହି ପାରବ। ହଏ, ହଏ। ହେନ୍ତା ମାଉସୀ ମା ଛୁଆକେ ଯାହା ଆନି କରି ଦେଲେ ବି ଛୁଆର ମନଟା ନାଇଁ ବୁଝେ। କେତେବେଲେ ନାଇଁ, କେତେ କାଁ ହେଲା ଯେ ସେ ମାଉସୀ ମା ହେଲା। କେତେବେଲେ ପେଟ ପୁରା ମୁହଁକେ ଏଡ଼େ କରିଥିବା। ସେ ଯାହା ଦେଲେ ବି ଛୁଆକେ ମୁହଁକେ ଏଡ଼କି କରିଥିବା। ହଁ ପୁତା। ସେଥିଲାଗି ଛୁଆର ମନଟା ନାଇଁ ବୁଝେ। ନାଇଁ ବୁଝେ। ଛୁଆ ଯଦି ମାର କ୍ଷୀର ଟୁକେ ପିଛେ, ହଁ, ହଁ। ଛୁଆ ଅଚିନ୍ତା ବେଲବୁଡ଼ା ଯାକ ଶୋଇଥିବା। ଆର୍ ଘରରୁ ଥିବା। ହେନ୍ତା ଯେନ୍ କାଲେ ମନ୍ଦିରକେ ଆସିଛୁ। ହଏ। ଆଜି ସେ ମାକେ ଥରେ ଡାକି କରି ଯିମା। ହଏ ପୁତା। ମା ମୋ ଡାକେ ବାଧ୍ୟ ଶୁନବେ। ମା ନେ ଶୁନଲେ ଆର୍ କେ ଶୁନବା? ନାଇଁ ଗୋ। ମା ଗୋ। ହେ ମୋର ମା ଗୋ। ଧରି ରଖିଥିବୁ ଗୋ ତୋର କୁଲା। ମା ଗୋ, ଏ ମୋର ମା ଗୋ, ଛିନି ରଖିଥିବୁ ଗୋ ତୋର କୁଲା। ଆଚ୍ଛା ରେ। ବିପଦେ ପଡ଼ି ମୁଇଁ ଡାକୁଛେ ତତେ ଗୋ। କ୍ୟା ବାତ୍! ବିପଦେ ପଡ଼ି ମୁଇଁ ଡାକୁଛେ ତତେ ଗୋ। ଡାକୁଛେ କେତେ ଆକୁଲା। ମୋର୍ ମା ଗୋ, ଡାକୁଛେ କେତେ ଆକୁଲା। ମା ଗୋ, ଏ ମୋର୍ ମା ଗୋ, ହେ ଧରି ରଖିଥିବୁ ଗୋ ତୋର କୁଲା। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲା। ମା ଗୋ, ଏ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲା। ବିପଦେ ପଡ଼ି ମୁଇଁ ଡାକୁଛେ ତତେ ଲୋ। ବିପଦେ ପଡ଼ି ମୁଇଁ ଡାକୁଛେ ତତେ ଗୋ। ଡାକୁଛେ କେତେ ଆକୁଲା, ମା ଗୋ, ଡାକୁଛେ କେତେ ଆକୁଲା। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲା। ମା ଗୋ, ମୋର୍ ମା ଗୋ, ଚିହ୍ନି ରଖିଥିବୁ ଗୋ ତୋର। କାଣା ତୋର ବୁଆକେ ଦେଖାମି, ଦେଖା, ଦେଖା, ଦେଖା ହଉଛି। ରୋଇ ନ ହେଲେ। ନନୀ ଲୋ। ହଁ ଲୋ। ମା ଝି ଆମ ଡାକ୍କେ ନାଇଁ ଶୁନଲେ। ହଁ ଲୋ। ଆମ ଡାକ୍କେ ଆର୍ କେହେ ନାଇଁ ଶୁନ। ସତ୍ କଥା ଲୋ। ଏ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଆଶା କରିଥିଲି ଯାହାକେ, ସିଏ ଯିବୁ ଗୋ ତୋର କୁଲା। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର କୁଲା। ନନୀ ଲୋ। ହଁ ଲୋ। ମା ଡାକେ ଶୁନଲେ? ଯେ ନା ଗୋ। ଡାକେ ଶୁନଲେ କେଁ ବୋଲଛୁ? ବିଲକୁଲ ନାଇଁ, ତାର ମୂଲେ ମୂଲେ ନାଇଁ। ବିଲକୁଲ ନାଇଁ? ଜଗଧନ ପଟେଲ, ୱାର୍ଡମେମ୍ବର ଆଜ୍ଞା, ଆଉ ଶ୍ୟାମ ସୁନ୍ଦର ପଟେଲ, ସେ ବନ୍ଧୁ ବି ୱାର୍ଡମେମ୍ବର ଆଜ୍ଞା, ସେ ଦୁଇ ବନ୍ଧୁ ମିଶିକିରି ରାଧାଙ୍କ ଲାରେ 50 ଟଙ୍କା ଦେଇଛନ୍, ତ ସଙ୍ଗେ ଢୁଲିଆ ଭାଇକେ 50 ଟଙ୍କା ଦେଇଛନ୍। ଦୁଇ ଜଣ 101ଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ସେ ଆଜ୍ଞାମାନଙ୍କୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଯେ କଲାର ବାଣି ଖାଉ କେଲା। ଓଏ, ତୋର ବୁଆ ଖାଉ କେଲା। କେଲା ଖା, ମେଲା ହେବୁ। ଓଏ, ଖିରି ଖାଇକରି ଚିରି ହଉଛ। ନନୀ ଲୋ। ହଁ ଲୋ। ମା ଡାକେ ଶୁନଲେ କେଁ ବୋଲଛେ? ଯେ ନା ଗୋ। ମୋର୍ ବହୁ ଡାକେ ଶୁନଲେ କେଁ ବୋଲଛୁ? ବିଲକୁଲ ନାଇଁ, ଏନ୍ତା ପତରେ ଡାକଲେ ଶୁନବେ କାଁ ରେ? ଆ କେନ୍ତା ପତରେ ଡାକ ଦେଲେ ଶୁନବେ ରେ ରୋଇ? ତୋର ମନ ଥିବା ପାଖେ, ଆର୍ ମୁଡ଼ିଆ ମାରୁଥିବୁ ଲାଖେ। ସତେ କେଁ? ଇଆଡ଼େ ପାନ ଗଡୁକେ ଟେକି ଦେଇଥିବାର, ଇଆଡ଼େ ଟା ଟା, bye bye, I love you, I loafer loafer କରବୁ। ଯେ ନା ଗୋ, କେନ୍ତା କରି ଡାକ ଦେଲେ ଶୁନବେ ବୋଲଛୁ? ଏ ମା, ମନ୍ଦିରକେ ଆଇଛ ଟିକେ କରି ଡାକ। ସତେ କେଁ? ନନୀ ଲୋ। ହଁ ଲୋ। ମା ମୋ ଡାକେ ନାଇଁ ଶୁନଲେ। ହଁ ଲୋ। ବାପାକେ ଥରେ ଡାକି ଦେଖମା।